ནང་རྒྱས་ལ་ཇུ་ལེ། ངའི་མིང་ཚེ་བརྟན་དབང་མོ་ཡང་དེ་རིང་ང་ཏང་ཌིས་ཀ་ཤན་གྲའུན་ཌི་ཀ་ཧིས་ཊོ་རི་ཀལ་ཇོ་གྲ་ཕི་ཨོཕ་ལ་དྭགས་སི་སྐོར་ལ་ཌི་ཊེལ་ཨིན་ན་ལ་ཞུ་ཅེས་ཀོ་ཤིཤ་ཡིན། ཧིས་ཊོ་རི་ཀལ་ཇོ་གྲ་ཕི་ཨོཕ་ལ་དྭགས་པོ་ཁེ་ཏེ་ན་ངའི་ཁག་གསུམ་མི་ནང་བགོས་ཡོད། ཕརསྟ་པོ་ཁེ་ཏེ་ན་ཨར་ལི་ཧིས་ཊོ་རི། སེ་ཀེནཌ་པོ་ཁེ་ཏེ་ན་ལ་དྭགས་ཨེན་ཨིཊས་ནེ་བར། ཡང་གསུམ་པ་ཁེ་ཏེ་ན་ལ་དྭགས་སི་རི་ཇན་ནང་ཀལ་ཅར་རི་སྐོར་ལ་ཌི་ཊེལ་ཨིན་ན་ལ་ཞུ་ཅེས་ཀོ་ཤིཤ་ཡིན། ཏེ་ནེ་དེ་རིང་ང་ཏང་ཌིས་ཀ་ཤན་ཨར་ལི་ཧིས་ཊོ་རི་སྐོར་ལ། ཏེ་ནེ་ཨར་ལི་ཧིས་ཊོ་རི་ནང་ང་ཏེ་ཅི་རིགས་ཌིས་ཀ་ཤན་ཟེར་ན། ཕརསྟ་པོ་ཁེ་ཏེ་ན་invasion from Kashmir and Central Asia། སེ་ཀེནཌ་པོ་ཁེ་ཏེ་ན་Ladakh and Western Tibet། ཐརཌ་པོ་ཁེ་ཏེ་ན་ consequence of Ladakh, Tibet and Mughal war། ཡང་ཕོརཐ་པོ་ཁེ་ཏེ་ན་ Ladakh relation with China and Central Asia། ཡང་ཕིཕཐ་པོ་ཁེ་ཏེ་ན་ཌོག་ར་རུལ་ལི་སྐོར་ལ་ཌིས་ཀ་ཤན། དེ་རིང་ང་ཏི་ཕརསྟ་ཅེབ་ཊར་ཀའོ་ཁེ་ཏེ་ན་ invasion from Kashmir and Central Asia སྐོར་ལ་ཌིས་ཀ་ཤན། ཏེ་ནེ་ invasion from Kashmir and Central Asia སང་ཧ་ན་ང་ཏི་ཕརསྟ་ཧིས་ཊོ་རི་ཨོཕ་ལ་དྭགས་སི་སྐོར་ལ་ཨིན་ཊྲོ་ཌག་ཤན་ཅིག་ཨིན་ན་ལ་ཞུ་ཅེས་ཀོ་ཤིཤ། ཇོ་གྲ་ཕི་ཀལ་ཕི་ཅར་སི་ལྟ་ན་ལ་དྭགས་སི་ནོརཐ་ལྟ་ན་ཞིན་ཅང་ཌིས་ཊྲིཀ་ཀའོ་ཁེ་ཏེ་ན་ཅའི་ན་ནི་ཡོད་ཀྱག། ཏེ་ནེ་ནོརཐ་ཝེསྟ་ལ་བལ་ཏི་སི་ཐན་ཀའོ་ཁེ་ཏེ་ན་དག་ས་པ་ཀི་སི་ཐན་ནི་ཨོ་ཀུ་པའི་ཅོས་ཏེ་ཡོད་ཀྱག། ཝེསྟ་ལྟ་ན་ཀ་ཤི་མིར་ཡང་སའུཐ་ལྟ་ན་ཧི་མ་ཅལ་པར་དེཤ། ཏེ་ན་ཙོགས་ལ་ཨིསྟ་ལྟ་ན་ཊི་བེཊ་ཡོད་ཀྱག། ཏེ་ནེ་སིལཀ་རུཊ་ཏི་ཊའིམ་མི་ཀ་ང་ཏི་ལ་དྭགས་པོ་ཁེ་ཏེ་ན་མ་ཨིམ་པོར་ཊེནཊ་ཇ་ག་ཨིན་ཀྱག། ཅི་ཡ་ཞུ་ན་ཊྲེ་ཌརས་གྱུད་ཏེ་ང་ཏི་གོ་མེནཊ་ཨོ་ཕི་ཤལ་ཀུན་ན་ནེ་བར་རིང་རི་ཇན་ཀུན་ནི་ཨིན་ཕོར་མེ་ཤན་པྲོ་ཝའིཌ་ཅོ་ཀྱག། ཏེ་ཞག་སྟེ་Central Asian political and economic development མོ་ནི་ཊར་ཅོ་ཅེས་ལ་མོ་ཆ་ཀྱག། ད་ང་ཏི་ཌིས་ཀ་ཤན་སི་ཊྲེ་ཊེ་ཇིག་ཨིམ་པོར་ཊེནས་སི་སྐོར་ལ། ཏེ་ནེ་ལ་དྭགས་པོ་ཁེ་ཏེ་ན་སི་ཊྲེ་ཊེ་ཇི་ཀ་ལི་ཨིམ་པོར་ཊེནས་ཨིན་ཅེས་པོའི་ཞག་སྟེ་ཨེཌ་ཝན་ཊེཇ་ཡང་ཡོད་ཀྱག་ཌིས་ཨེཌ་ཝན་ཊེཇ་ཡང་ཡོད་ཀྱག། ཏེ་ནེ་ནམ་ཞིག་ཊྲེཌ་བ་ལ་ཆ་ཅིག་ན་ང་ཏི་ལ་དྭགས་སི་མི་མང་ཀུན་ནི་ཌི་མཱནཌ་ཡང་བ་ལ་ཆེན་སོང་ཀྱག། ཏེ་ནེ་ནམ་ཞིག་ནེ་བར་རིང་རི་ཇན་ཀུན་ནི་ན་ཀོན་ཕི་ལིཀཊ་ནང་ཌིས་ཊར་བེནས་ཤིག་ཆ་ང་ཏི་ལ་དྭགས་སི་མི་མང་ཀུན་ནི་ན་ཤོར་ཊེཇ་ཡང་ཆ་ཀྱག། ཏེ་ཊྲེཌ་མན་པ་ལ་དྭགས་པོ་ཁེ་ཏེ་ན་བུ་དི་ཛམ་སི་པྲེཌ་ཅོ་ཅེས་མ་ཨིམ་པོར་ཊེནཊ་ཇ་ག་ཨིན་ཀྱག། ཅི་ཡ་ཞུ་ན་ཊྲེ་ཌརས་གྱུད་ཏེ་རྒྱ་གར་ནེ་ལ་དྭགས་ལ་བུ་དི་ཛམ་སི་པྲེཌ་ཆ་ཀྱག། ཏེ་ནེ་ཏེ་ན་ཊྲེ་ཌརས་གྱུད་ཏེ་through Silk Route Central Asia བུ་དི་ཛམ་མི་ཨརཊ་ནང་ལི་ཊྲེ་ཅར་ཀུན་སི་པྲེཌ་ཆ་ཀྱག། ཏེ་ནེ་ 7 ནེ་ 9 སེན་ཅུ་རི་བར་ལ་ལ་དྭགས་ནང་ལ་དྭགས་སི་ནེ་བར་རིང་རི་ཇན་ནི་ན་ཀོན་ཕི་ལིཀཊ་ནང་སི་ཊྲ་གལ་མ་མང་པོ་སོང་ཀྱག། ཏེ་ནེ་ཙམ་ཞིག་ང་ཏི་ལ་དྭགས་སི་རྒྱལ་པོ་ཝིག་ཡོད་ཏེ་ན་ཟ་ཅིག་ཕི་ལོག་རྒྱལ་པོ་ནི་ཨོ་པོར་ཅུ་ནི་ཊི་ནེ་ན་ཀྱག་ཡང་ལུ་ཊ་ཅོ་ཀྱག། ཏེ་ནེ་ཏེ་ན་ཅོ་ཨིན་ཅིག་ནང་ཨར་ལི་ 9 སེན་ཅུ་རི་ན་པ་ཝར་སི་ཊྲ་གལ་པོ་ཁེ་ཏེ་ན་ཚར་ཀྱག། ཏེ་ཊའིམ་མི་ཀ་ལ་དྭགས་པོ་ཁེ་ཏེ་ན་ཁག་གཉིས་སི་ན་ཌི་ཝའིཌ་སོང་ཏེ་ཀྱག། ཨ་པར་ལ་དྭགས་ནང་ལོ་ཝར་ལ་དྭགས་ཧ་ལ། ཨ་པར་ལ་དྭགས་པོ་ཁེ་ཏེ་ན་རྒྱ་པ་ཅོས་སེ་རུལ་ཅོ་ཀྱག། ཡང་ལོ་ཝར་ལ་དྭགས་པོ་ཁེ་ཏེ་ན་ཅོ་བག་དཱད་སྐྱབ་བི་རུལ་ཅོ་ཀྱག། ཡང་ཏེ་ཊའིམ་མི་ཀ་ཕི་ལོག་ནེ་དམག་མ་མང་པོ་ལེབ་ཅེས་པོའི་ཞག་སྟེ་སྐྱིད་ལྡེ་ཉི་མ་མགོན་ཀའོ་ཁེ་ཏེ་ན་བོད་དི་རྒྱལ་ལུག་ཨིན་ཀྱག། ཁོང་བོད་ཀྱག་རྒྱ་པ་ཅོས་སེ་ཏེ་ནེ་ཁོང་ཁེ་ཏེ་ན་རྟ་ 100 ཁྲིད་དེ་ལ་དྭགས་ལ་ཕེབས་ཀྱག། ཏེ་ནེ་ལ་དྭགས་ལ་ཕེབས་ཏེ་ཁོའི་ཁེ་ཏེ་ན་ལ་དྭགས་སི་ན་རྒྱལ་ཁ་ནན་ཀྱག། ཏེ་ནེ་ཏེ་ན་ཁུ་ཤི་ན་རྒྱ་པ་ཅོས་སེ་ཁོང་ཁེ་ཏེ་ན་ཤེའོ་ཁེ་ཏེ་ན་ཨི་ན་མི་ཚུལ་ལ་ཕུལ་ཀྱག། ཏེ་ནེ་ཏེ་ཕི་ཡ་ཁོའི་ཁེ་ཏེ་ན་ཏེ་སྟིང་ན་ཤེའོ་ཁེ་ཏེ་ན་ཀེ་པི་ཊལ་ལི་ཚུལ་ལ་བོར་ཀྱག། སྐྱིད་ལྡེ་ཉི་མ་མགོན་ནི་ཀིང་ཌམ་པོ་ཁེ་ཏེ་ན་དོ་མན་ཐང་ནེ་བལ་ཏི་སི་ཐན་ཚུགས་པ་སྐྱེད་དེ་ཡོད་ཀྱག། ཏེ་ནེ་ཁོང་རྒྱལ་ལུ་གསུམ་ཡོད་ཅེས་པོའི་ཞག་སྟེ་ཁོའི་ཀིང་ཌམ་པོ་ཁེ་ཏེ་ན་རྒྱལ་ལུ་ཚང་ཀའི་བར་ལ་བགོས་ཏེ་སལ་ཀྱག། ཏེ་བོ་ཁེ་ཏེ་ན་ཟེར་ར་ནོག་ན་རིས་སྐོར་གསུམ། ཏེ་ནེ་ 15 སེན་ཅུ་རི་ན་ཏུར་ཀི་སི་ཐན་ནི་ང་ཏི་ལ་དྭགས་ས་དམག་ལེབ་ཏོག་ཀའོ་ལིཌ་ཅོས་ཏོག་ཨ་བ་བ་ཀེ་རེ། ཏེ་ན་ཙོགས་ལ་མོང་གོ་ལི་ཡ་ནི་དམག་ལེབ་ཏོག་ 16 སེན་ཅུ་རི་ན་ཀའོ་ལིཌ་ཅོས་ཏོག་མ་ཡ་ཟི་དེ། ཏེ་ན་ཙོགས་ལ་ཡང་ 16 སེན་ཅུ་རི་ནི་ཀ་ཤི་མིར་ནི་དམག་ལེབ་ཏོག་ཀའོ་ལིཌ་ཅོས་ཏོག་སུལ་ཏཱན་སི་ཀན་དར་ཟེ་ནུལ་ཨ་བི་དིན་ནང་ཧ་སན་ཁཱན་ནེ། ཏེ་ནེ་ 16 སེན་ཅུ་རི་ན་ཨིན་ཝེ་ཞན་ཚང་མའི་སང་ཆེན་མོ་ཁེ་ཏེ་ན་སུལ་ཏཱན་ས་ཧིད་དེ་ལ་དྭགས་ས་ཅོས་ཏོག་རྒྱལ་པོ་བཀྲ་ཤིས་རྣམ་རྒྱལ་ལི་ཏུས་སི་ཀ་ཀའོ་ཁེ་ཏེ་ན་ལིཌ་ཅོས་ཏོག་མིར་ཟ་ཧེ་དར་དོ་ལ་དེ། ཏེ་ནེ་ཏེ་སྟིང་ན་ཏུར་ཀི་སི་ཐན་ནི་ཡང་ལ་དྭགས་ས་དམག་ལེབ་ཀྱག། ཀའོ་ན་རྒྱལ་པོ་བཀྲ་ཤིས་རྣམ་རྒྱལ་ཕམ་སྟོག། ཏེ་ནེ་ཟེར་ཤེས་ནང་བཞིན་དམག་གི་ནང་གྲོངས་ཁན་ནི་དམག་མི་ཚང་མ་རྩེ་མོའི་ཁ་ལེ་ཡོག་ག་སུབས་ཀྱག། ཏེ་ནེ་ཏེ་ཁེ་ཏོ་རྩེ་མོའི་དགོན་པ་བཞེངས་ཀྱག། ཏེ་ནེ་ 1647 ན་རྒྱལ་པོ་བདེ་ལྡན་རྣམ་རྒྱལ་ལི་ཏུས་སི་ཀ་ཡང་ཏུར་ཀི་སི་ཐན་ནི་དམག་ལེབ་ཏོག། ཀའོ་ན་བ་བ་བེག་ནང་ས་ར་བེག་པོ་ཁེ་ཏེ་ན་ཆུ་ཤོད་ཚུགས་པ་ལེབ་ཏོག། ཏེ་ནེ་ཟེར་ཤེས་ནང་བཞིན་དམག་གི་ནང་དམག་མི་མ་མང་པོ་གྲོངས་ཏོག། དམག་ཆེན་ཆེན་ཅིག་ནང་ཧེ་མི་སི་བླ་མ་བླ་མ་སྟག་ཚང་རས་པའི་དམག་པོ་ཁེ་ཏེ་ན་འགགས་ཏོག། ཏེ་ནེ་ཁོང་ངི་ཏུར་ཀི་སི་ཐན་ནི་ལི་ཌར་ནང་དམག་མི་ཀུན་ཏུར་ཀི་སི་ཐན་ན་ལོག་སྟེ་ལམ་ཆུག་ཏོག། ཏེ་ནེ་ལ་དྭགས་སི་རྒྱལ་པོ་སུ་ཞིག་སེན་ཊྲལ་ཨེ་ཤི་ཡ་ནང་ཀ་ཤི་མིར་ར་དམག་མ་ཁྱེར་ཀྱག། ཨིན་ཀྱང་རྒྱལ་པོ་ཚེ་དབང་རྣམ་རྒྱལ་ལི་ཏུས་སི་ཀ་པི་ལན་ཅིག་ཡོད་ཀྱག་ཏུར་ཀི་སི་ཐན་ན་དམག་ཁྱེར་ཅེས་སི། But ནུབ་ར་པ་ནི་རི་ཀུ་ཨེསཊ་ཏེ་བཞག་སྟེ་རྒྱལ་པོ་ཚེ་དབང་རྣམ་རྒྱལ་ལ་པི་ལན་པོ་ཁེ་ཏེ་ན་ཀེན་སེལ་ཅོ་གོས་ཀྱག། ཏེ་ནེ་ཨིན་ནའོ་དང་ཉམ་པོ་ངའི་དེ་རིང་ཌིས་ཀ་ཤན་པོ་ཐོན། སྟིང་མ་ནེགསཊ་བི་ཌི་ཡོ་པོ་ཁེ་ཏེ་ན་ལ་དྭགས་ནང་ཝེསྟརན་ཊི་བེཊ་ཏེ་སྐོར་ལ་ཡོད། ཉམ་པོ་ལ་དྭགས་ཊི་བེཊ་ནང་མུ་གལ་ཝར་རི་ཀོན་སི་ཀུ་ཨེན་སེས་སྐོར་ལ་ཌིས་ཀ་ཤན། ང་རེ་བ་རག་ཉ་ཚང་མ་ལ་བདེ་མོ་ཚོར་ཏེ་འགྲོ། གལ་ཏེ་ཉ་ཚང་མ་ལ་བདེ་མོ་ཚོར་ཏེ་ན་ལའིཀ་ཅོ་ཛད། ཤེར་ཅོ་ཛད། སབ་སི་ཀྲའིབ་ཅོ་ཛད། ཏེ་ཏེ་ཚུགས་པ་ take care and enjoy your life.